າທຸ ສາທຸ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ສາທຸ ສາທຸ ສາທຸ. ໂອກາສະ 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 ຂ້າແຕ່ພະແມ່ທໍລະນີ. ບັດນີ້ລູກມາຂໍກາບໄຫວ້ບູຊາ ຂໍໃຫ້ພະແມ່ ໃຫ້ຍັບຍ້າຍໄສ້ຊ່ວຍສິ່ງບໍ່ດີ ສິ່ງທີ່ເປັນອັບປະມົງຄົນ ມີກະດູກເປັນຕົ້ນ ມີສິ່ງບໍ່ດີເປັນຕົ້ນ ທັງໝົດທັງມວນຢູ່ໃນທີ່ເປັນນີ້ ໃນບ້ານອັນນີ້ ໃຫ້ຍ້າຍຍັບອອກໄປທັງຂ້າງທີ່ ຂ້າງເຮືອນ ຂ້າງບ້ານ. ຂໍໃຫ້ມີແຕ່ສິ່ງດີໆຢູ່ໃນບ້ານຫຼັງນີ້. ລູກທີ່ທຳການກໍ່ສ້າງ ກໍຂໍໃຫ້ສ້າງໄດ້ສຳເລັດເສັດສິ້ນສວຍງາມ ຈະເລີນຮຸ່ງເຮືອງໃນບ້ານຫຼັງນີ້ ມີຄວາມສຸກຄວາມຈະເລີນ. ສາທຸ ສາທຸ ສາທຸ. ຂໍໃຫ້ພະແມ່ທໍລະນີເຈົ້າ ຜູ້ຜົມຍາວລາດສົນນອງ ຜູ້ສະຖິດຢູ່ແຫ່ງຫ້ອງໃຕ້ພື້ນພະສຸທາ ມື້ນີ້ໂຕຜູ້ຂ້າມາບອກກ່າວອັນເຊີນ ບໍ່ລ່ວງເກີນພໍເມັດ ລູກເຮັດນຳຮີດຄອງເຂົາ ລູກຍົກເອົາຂັນຫ້າ ຂໍຂະມາຄຸນແມ່ ຜູ້ດູແລທີ່ໝ່ອງນີ້ ລູກຂໍຊົນພັກເຊົາ. ຂໍໃຫ້ພະແມ່ທໍລະນີເຈົ້າ ທໍລະນີຜູ້ຍິ່ງໃຫຍ່ ຜູ້ຄ້ຳດິນໃຫ້ລູກໄດ້ອາໄສຊົມຊຸ່ມເຢັນ ລູກຈຳເປັນຊິກໍ່ສ້າງເຮືອນຊານບ້ານທີ່ຢູ່ ຂໍຄຸນແມ່ຍັບຍ້າຍໃຫ້ໄປນັ່ງເນົາຢູ່ຫ່າງກັນ. ສາທຸ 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 ອະນຸໂມທາມິ.